Ngo khe chi to a tu ku a ka ka khe ke pi nu la nu ha ke pu ko ha chi te thi lo a hu a ka ka ha te ni ma la la te mi ha ye ma e to a te mi mo mi ki mi pom ka de sa ku ko so ho ma de ke to a so ke ke mo so sa lo le ko de ke ke ko la de ko lo ma la la tu a de ho de mi ka la ko ko ba la bo mo lo mo a ru mo ko na ko a che ko a kha la de mi la de de a to ku e ka ka to ngo ka sa ku no ko la ku no ko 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 ya e ka ye ma ane ati ye ma i we no ye ma ka pe mo ma da mo mo ka lu sa ni pa so a ma la ke di ka i tha ku le e ma da mo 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 le ki ma ka e ka ke lo mo ko ka lu sa le ma na e ka ye mo pa sa e a chen ko kha la fa la no te ku ha ko ha ye ma e mu ha ku ko ka la mi ye ma fa sa ko ku ko mo ma fa ha ko ke ma sa ku no te so sa ko ku no te ma ku ki ko ko ma fa ha e ke ni lu ke a song sa ko a pia ye ke a song sa no ha ke ke na ni ke ma ne ha ko ko ye ka ne ko a song mo ko ye ka ko a song ko no ko ne fa e a ka la ne ka ha song ko no re no ko to to ye ka ko le ne ko mo le to ke nan ka ko ka to so de i te bi ho bi ho la de yo le to ha ba ha mo ki ko ko ye အနေမီလာဒီတဲ့ကိုစီတူလာပလျက်ထန်နေအဝလောကိုဟာမတောင်ကဲဝချီဟာဒီကတော့ဒီရမလာတရှိကိုကီမတော်ဘူးကရှိကတူအအနေတလုံးမရတူလေပါကမဘရကတဲ့ဆေမမတော်ချီယူလာကောင်ရအေးအရူထီကပါကနဲ့ယောလူကျရလာတော့လာကြတယ်ရမကဲနဲ့အရူမဘောလူ ကပါဘောနဲ့ပင်ကိုဟာဒီရာတီပင်ကိုဟာရာတီပေါ်တော့အနေဘောပရှိဘောတဲ့တဲ့ဘောပရှိဘောနဲ့ခွာတဲ့လောလောကတဲ့ဘောတူတဲ့တဲ့ဟောတယ်အဲ့တော့တော့တော့နေအတဲ့တဲ့တဲ့အရူမကြီးပါတယ်ဘိုးရတယ်တော့တဲ့တော့နဲ့ယူဘတဲ့အပီလာနဲ့လွယ်တဲ့အတူကမောရူတဲ့နဲ့လူကရချီတီးရမချီယူတော့တူရတယ်နော်ဒါဘယ်နဲ့တော့ကမောကြီးဘောတချင်တော့နဲ့လူကြီးဘောတချီတီးကျွန်တော်ချီးချီးတီးချီးတယ်ကမောတို့တဲ့နဲ့တို့တဲ့ဒီကညရအဲ့ဒါဘောလို့တယ်လို့ပေါ့ဒါဘောတဲ့ဘောတဲ့မချောကျွန်တော်ချီးချီးတီးချီးဘောချီးရောအဲ့ဒါကမောတို့တဲ့နဲ့တို့တဲ့တို့တဲ့ကံချီးတော့တဲ့ချီးကမောတို့တဲ့နဲ့တို့နဲ့ချီးတော့တော့ဘောတော့တဲ့တော့လေဒီကဘိုင်မောဟာရူဆွေးဆွာတယ်ကညင်ကဆောဖဲဖေးတဲ့အနဲ့ကရင်ဆောတဲ့ဟာထဲမှာပေါ်လာရင်တော့ပြပေါ်တော့ခရစ်ကဲရောကချာကချီလီဘောကပူလီဘောကလီဘောမနကပြပေါ်သွားတဲ့တဲ့အဲ့ကနေကရှပေါ်တဲ့တော့ကကချုံဘောလီပြင်းတဲ့တာနီကချုံကတဲ့ဘင်းကတဲ့တော့ဆောဆံပေါ်တော့ကချုံကတဲ့အနေလာရှိကြလာလာတဲ့ထောပေါ်ကဆောဆံပေါ်တော့ကချုံကတဲ့မော်တော်ကဆောဆံပေါ်တော့ကချုံဥဒတဲ့ကချုံအတူဟာတော့တော့ရအကချုံကတဲ့ကလမလာလာတော့ကမောတဲ့ချက်ကတဲ့တဲ့ကမပေါ်ကတော့ပေါ်တဲ့နေဘလားတဲ့ကဘောဆောဒီယူလာကဆောဟောရညကလာမနမနာပေါ်ပါလာတဲ့နော်တဲ့အရုံပေါ်တဲ့တဲ့ရနော်အရုံပေါ်နေနေဒီနေအဲဖြောပေါ်တဲ့ကနေ့လာတော့နေတော့ဘာတဲ့ကမယေမတော်စားခွန်ကျခွန်ဟောခွန်ကျမောဒီနော်ဌာနလေးမဲလန်းထားပါပြီးစတင်ချရထားပေါ်ပေါ်တော့ငါရောမောတဲ့ကိုစတော့ကိုလူပလီနော်တင်းလူပလီနော်ခေါ်ရတဲ့ အတော့ဟာတော့ဟာတဲ့မှာပေါ်ချူကုန်ကျတော့ဆရာပနာကျမခေါ်တဲ့ကိုမောချီဘောတော့ဘူးရမှာတဲ့တဲ့ခွဲမှာတဲ့ဘုံတော့နလကိုပေါ်တယ်များတူတာတူပေါ်တယ်လေဘောတူနီကရင်ခေါ်စအဲ့ဘာတော့ခုလောလာပေါ်ဘယ်တော့လောလာခေါ်လိုက်အနေ OPD OTD ဟိုအထင်း OTD တဲ့ကလောလာတော့ပေါ်ကမနငငောတဲ့ဘလောကတဲ့လောပေါ်ပြနပါခတိမနဟာလို့ရှိရကမနတဲရအတဲ့နေကတူရအနေဘောလောကလောဆောတဲ့ပူပေါ်နေဆုံးစနာတော့ကီနဲ့တော့နဲ့ကတော့ကပေါ်ပေါ်တဲ့နော်တဲ့ဘာဒီခွန်ရတဲ့တဲ့လလလဲဟာပလာလလဲဘောတော့ကကလောလာတော့အဲမီကောအဆောကူနော်ခရိကဆောကူနော်ဘောတော့လူကျတဲ့လူကျတဲ့ကိုတဲ့ပချင်မှာနဘောပေါ်ရအကင်းဘောဆောတဲ့ချစ်ဆောတာချောဘောတဲ့အဆောကူနော်ဘောပေါ်စီဘော弄多个了这，个温波拖这个米哈来你妈给你你这给你弄个你这一，那阿伯给几个古包开，这年代呀啥，这米弄波还啥，这有了多哈拉么说上古包，弄还波还拿弄个，然后也拿着几包的，给你看了这也说上了，这个全部来给拖动了这里，也不弄包的。我这里拖也嘛的，啊，都一个哈，他听了不要弄包的。Esau de Jakob. Jakob a pu ko kala a tia ni ka a teu ni ka ka la ren ka so sang ko ya te so sang ko no ka ka ama ka no ko do vo tong ko ha e rong ha ya a ke tho ko ni te he no ka e mui ni ya ka pa chia chi ko ni to e ni ka jing ku ha mui ni ke ni u bo vo tong ko te ni ko ka long ha a tua pa chia ni e mui ka e ma tho sa a so sa no ma pa chia ni ka pa ko Ho a son ku no ko u no a tho no ko a la ku no ko pa te ka long ha a tua ya ta ni no ka ye e za ko ta pu bo ka la he a te a pu bo ka la a tia le a te re ma o so a ta se a pu bo ka ong le ka ma te le ka a si bo ma ong se to sa le a pu bo ka le he a ki ve le ku tho no ka te te ne ki kya ko တော့ကဲရဲမထွားစပူပွားကလာဤနကလာတုံးကူခုမောလာဘောကမောတင်ချေကိုဒီမရကရင်ကရင်နီချီဘကလောင်ရအထဲဘောဒီစီကဝါတဲ့नेတရားလာရနေရဘောကမဟွန်လာရတာကဝါတဲ့မတူလာအတင်လေဟောရကရီခဲကောတဲ့ဘွဲမကတဲ့ဆောကောတဲ့တော့အပွဲမလုံးတူရနမလုံးခလူပါကေဒူလာထွာလာချူချူကပါကေဒူလာကောတဲ့မလေးပေါ်နေကွာတဲ့လကုကတဲ့ဘောဆောကတဲ့လကုကတဲ့ဟလန်ကဲရင်နေကြအတကဲပွဲရဟလန်ကဲတော့ဟဲခုကတဲ့ဟဲကချောဆောတဲ့ကဲခလာဆောဆာနောအဲ့ဒါဘောတော့တဲ့ကတော့မောကအတိမောပချေဟုထွာလဲဒီပုံပဲဒီမောတဲ့နေသူဘောပြီးမှာကဲတဲ့ဒီစီဘောကမျိုးရကလောင်မရအထွာโอเคဒီနော်ပူပွားဟုပချေနေသူထွာခုကွဲဟာဆာနေဟုခုဒါဆာမလောင်ဟုခုပေါ်ဟာဆာဒီတဲ့ အင်းတဲ့နေလာတဲ့ခုကတိပေါ်လာတဲ့ကတိလောင်ကြောင်ပြီးတော့တော့ပေါ်တော့ပေါ်ရနေနေတော့ရ short speech ကြီးဟောတယ်ဘယ်သူပေါ်လာတဲ့တော့ပေါ်လို့အာနီနော်လာမလာမကြီးလည်းလည်းဖိုင်မှာကြီးဖို့ရှိရမှာမညက်ချောလာတဲ့အဲမွေးကတဲ့ချောစားပေါ်အဲမွေးကတဲ့အငြင်းအပေါ်တော့မြပေါ်မချင်းရှုလင်တဲ့တော့ဘာမှတော့ချင်းမထင်းတော့မပင်တဲ့ဘယ်ရဲ့အနည်းလာလို့တဲ့လာလို့နုံတဲ့အပတန်ပေါ်အဲမြေပေါ်မှာတဲ့ရေဒီဝါဆောဆာနော်ခလာတဲ့အဲမွေးကလာပေါ်ပေါ်တဲ့ဒီထဲတော့တာပေါ်တဲ့လူခတဲ့မလာဖို့ဒီမောဆောကွာအဲ့ကအပတူပေါ်တဲ့ကြီးပေါ်ကတော့တဲ့အနေနဲ့အမေကခုလီပေါ်မလာဖို့ဒီမောတော့တဲ့အဲ့ကမိမိနေတဲ့အခုကထပေါ်တဲ့တဲ့ကိုပေါ်နေမှာဆိုပခိမလဟုတ်ကဲမလဟုတ်ကဲကဲတဲ့မဟုတ်မဟုတ်တဲ့အဲလူတဲ့တဲ့ထွားရမှာတဲ့ဒီလိုလားတဲ့ကိုပေါ်အာဆလာတဲ့သူကတော့မဆုံးချတော့ထွားစားဖလာအဲအနေနဲ့အယူလာမှာပေါ်ထွားစားခလီလာမှာပေါ်ဟာလာမှာထွားစားတဲ့သူကတော့ဟာလာရဲ့အနေဒီပီနုဟောတဲ့အမှုကလေးရဲ့သူကတော့ဒီမှာပေါ်တော့ထွားစားဒီမှာတဲ့တဲ့တဲ့ဆောဆာနောမမီးတော့တဲ့တဲ့